ཏེ་ནེ་དེ་རིང་ངའི་ལ་དྭགས་སི་ནང་པ་ཚང་མའི་ཕི་འ་མ་ཐད་པོ་ཁྱབ་བསྒྲགས་ཤིག་ཅོ་ཨིན། ཏེ་ནེ་ད་ལོ་ང་ཏང་4 པའི་15ནང་ན་ཐུག་སྟེ་ཀ་བོ་ང་ཏང་མེ་ཚེས་པ་1ག་ཆ་ནོག་ད་ལོ། ཏེ་ནེ་ང་ཏང་སངས་རྒྱས་བཅོམ་ལྡན་འདས་སི་སྐུ་གདུང་རིན་པོ་ཆེ་ལ་དྭགས་ལ་ཞུ་ཅེས་པོ་ཏན་ཏན་སོང་སྟེ་ནོག། ཀ་བོ་ང་ཏང་ལ་དྭགས་སི་ཅིཕ་སེཀ་ཊ་རི་ཨ་ཤིས་ཀུན་དྲ་སྐུ་མདུན་ནེ་དེ་རིང་ང་ཏོག་ང་མོལ་ལ་རག། ཏེ་ཡག་ང་ཞེ་གྲབས་ལན་ཕོག་ཅིག་ཅོས་ཏེ་པིན་མི་ཊིང་ཅིག་ལེ། ཏེ་ནེ་རིང་བསྲེལ་ཞུ་ཅེས་སི་སྐོར་ལ་ཏེ་ནེ་ཏེ་བོ་ཏན་ཏན་སོང་མོལ་ཏེ། ཏེ་ནེ་ཁོང་ནེ་ང་ལོན་ཞུ་རག། ཏེ་ནེ་ཏེ་བོ་ང་ཞེ་ཚིར་ཀ་བོ་ཏུག་ཤིག་ཅོ་ཨིན་སམ་ཏེ་ད་འི་ཐོག་ག་ང་ཏང་ཨེ་ཌི་མི་ནི་སི་ཊྲེ་ཤན་ནང་ཉམ་པོ་རྒྱས་པ་ང་ཏང་མི་ཊིང་ཅོ་ཅེས་ཨིན་ནོག། ཀ་བོའི་ནང་ང་ཁོ་གུན་ནེ་པུ་ར་ལོ་ཀལ་ས་ལ་རག། ང་ཏང་ཅིཕ་སེཀ་ཊ་རི་སྐུ་མདུན་ནེ་ཏེ་ནེ་ཨེ་ཌི་མི་ནི་སི་ཊྲེ་ཤན་ནི་ཕྱོགས་ནེ་ཅི་ཏེ་ནེ་རོགས་དགོས་ན་ཏེ་ནེ་ཏེ་བོ་ནང་ཚོགས་ནང་དགོན་ཚོགས་ལ་ཁོང་ནེ་སལ་ཨིན་མོལ་ཏེ། ཏེ་ནེ་མཇལ་ཁ་བོ་ང་ཏང་ལ་དྭགས་སི་མི་མང་ཚང་མ་ལ་ཐོབ་ཅེས་སི་ཕི་འ་ཏེ་ནེ་སྐུ་གདུང་ང་ཏང་ད་ཟླ་ཙོགས་ཤིག་ང་ཏང་ལ་དྭགས་ལ་བཞུགས་ཤེས་སི་ཁོང་ནེ་སྤེ་ར་སལ་ཞག་ལེ། ཏེ་ནེ་ངན་ལ་ང་ཏང་ཁོང་ནེ་ཏེ་བོ་མོལ་ལ་རག། ཉན་ན་ང་ཏང་ཟངས་དཀར་ལའང་ཞུ་ཅེན་ཅོ་ཨིན། ཅི་ཞུ་ན་ཟངས་དཀར་མ་ཡུལ་ཐག་རིང་ནོག། ཟངས་དཀར་མི་ཡུལ་ལ་མཇལ་ཁ་ཐོབ་པ་ལ་ཟེར་པ། ད་ཏེ་བོ་ཏན་ཏན་ཅིག་མི་རུག་ལོ་ཡ་ལེ། ཅི་ཟེར་ན་ཨིན་ན་ལོ་ཇིས་ཊིགས་མ་མང་པོ་ཞིག་དགོས་འདུག། ཏེ་ནེ་སྐུ་གདུང་ཞུ་ཅེས་པོ་ཨིན་ན་ང་སེ་ཀྱུ་རི་ཊི་ནང་ཏེ་ཟུག་གི་མ་སྤེ་ར་མང་པོ་ཞིག་འདུག། ཏེ་བོ་སོང་པ་སང་ན་ཏེ་བོ་ད་རུང་ཏན་ཏན་མ་སོང་ཡ་ལེ། ཏེ་བང་རུལ་ཨའུཊ་མ་ཅོས། ཨིན་ན་ང་ཏང་བརྩོན་འགྲུས་ཟེར་ནོག། ཉན་ན་ང་ཏང་ཟངས་དཀར་ནང་ཞུ་ཅེས། གལ་ཏེ་ཏེ་བོ་ཞུ་མ་ཉན་ན་ཏེ་ནེ་ང་ཏང་ཟངས་དཀར་རི་མི་གུན་ལེ་ཡ་ཁྱོང་ཅེས་སི་ང་ཏང་གྲ་སྒྲིག། ཏེ་ནེ་ང་ཏང་གཞུང་ངི་ང་ཏང་རོགས་ཅོ་ཨིན་མོལ་ཏེ་ནོག་ཡ་ལེ། ཏེ་བོ་སྐྱོད་པ་ང་ཏང་ཚང་མའི་ཕི་འ་མ་ཐད་པོ་ནོག། ཏེ་ནེ་མེ་ཚེས་པ་1ག་ད་ལོ་ང་ཏང་ཏེ་ནེ་ལོ་གཞུང་ཙོགས་ལ་4 པའི་15བོ་ཏེ་ནེ་ང་ཏང་ཞི་བའི་ཚལ་ལ་རྩི་ཅེས་ཙོགས་ཤིག་ད་བསམ་པ་ཨིན་ཡ་ལེ། ཅི་ཟེར་ན་ཏེ་ཀ་སེ་ཀྱུ་རི་ཊི་ནང་ཏེ་ཟུག་གི་མ་ནེ་མང་པོ་ཞིག་དགོས་འདུག། པུ་ལིས་ནང་ཏེ་ཚང་མའི་ཕི་འ། ཏེ་ཀ་མ་གཏོགས་ང་ཏང་ཡིད་བཞིན་ནོར་བུ་སྐྱོད་ཟེར་ན་ཏེ་གུན་ནེ་གྲ་སྒྲིག་མང་པོ་ཞིག་ཡོད་དང་། པུ་ལིས་འདུག་ས་ནང་ཏེ་ཟུག་མང་པོ་ཞིག་ལེ། སྐྱོད་པ་ཏེ་ནེ་ཚིར་ཀ་ཚིར་ཀ་ཅོས་ཏེ་ང་ཞེ་བསམ་པ་ཨིན། ལ་དྭགས་སི་མི་མང་ཚང་མ་ལ་མཇལ་ཁ་ཐོབ་ཅུག་ཨིན། ཅི་ཞུ་ན་ཨེཌ་མི་ནི་སི་ཊྲེ་ཤན་ནེ་ཏེ་ནེ་རོགས་མཛད་ན་སྐྱེལ་འདྲེན་ནི་ཐོག་པོ་ལེ། ཏེ་ནེ་ང་ཏང་ཐག་རིང་ང་བཞུགས་ཁན་ནུབ་ར་ཨིན་འགྲོ། ང་ཏང་བྱང་ཐང་ཨིན་འགྲོ། ང་ཏང་ཟངས་དཀར་ཨིན་འགྲོ། ང་ཏང་ཀར་གིལ་ཌིས་ཊྲིག་ན་བཞུགས་ཁན་ཚང་མ་ལ་ང་ཏང་མཇལ་ཁ་ཐོབ་ཅེས་སི་གྲ་སྒྲིག་པོ་ང་ཞེ་བསམ་པ་ཨིན། ཚིར་ཀ་ཚིར་ཀ་ཅོས་ཏེ་ཚང་མ་ལ་མཇལ་ཁ་ཐོབ་ཅུག་ཅེས་སི་ལེ། ཏེ་ནེ་ཏེ་བོ་བདེན་པ་ང་འི་ཁྱབ་བསྒྲགས་པོ་ཅོ་ལ་དེ་རིང་ང་ཐད་པོ་སོང་། ཏེ་ནེ་ང་རེ་བ་རག། ཏེ་ནེ་ང་ཏང་ཡུལ་མི་ཚང་མའི་རོགས་སི་ཀ་ཏེ་ནེ་འི་རིང་བསྲེལ་རིན་པོ་ཆེ་ཞུ་ཅེས་པོ་ང་ཏང་ལ་དྭགས་སི་ནང་མ་དྲང་པོ་ལུས་ཨིན། ཡང་ང་ཏང་ལ་དྭགས་སི་རྒྱལ་རབས་སི་ནང་ང་དང་པོ་རང་ཨིན་ནོག། ཏེ་ནེ་4 པའི་15འི་ཞག་ཁོ་རང་ང་ཏེ་ནེ་སངས་རྒྱས་སི་ང་ཏང་རིང་བསྲེལ་ལ་དྭགས་ལ་ཞུ་ཅེས་པོ་ང་ཏང་རྒྱལ་རབས་སི་ནང་དེ་རིང་ཚུགས་པ་མ་ནེ་མེད་ཁན་ཅིག་ཆ་ཅེས་ཨིན་ནོག། ཏེ་བོ་སོང་པ་ངའི་ལ་དྭགས་སི་མི་མང་ཏེ་ནང་ནང་དམིགས་བསལ་ལེ་ནང་པ་ཚང་མ་ལ་ཏེ་ནེ་མ་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་ང་ཏང་ཚང་མའི་གསོལ་བ་སྨོན་ལམ་ཨིན་ནོག། ཡང་ང་ཏང་ངི་ཏེ་ནེ་ཅི་ཞུ་ཅེས་ང་ཏང་ངི་མ་བསོད་བདེ་བསོད་ནམས་ཡོད་ཅེས་པའི་བཞག་སྟེ་ཏེ་ནེ་འི་བོ་རིང་བསྲེལ་རིན་པོ་ཆེ་ལ་དྭགས་ལ་ཕེབས་ཐུབ་ཅེས་ཨིན་ནོག། ཏེ་བོ་སྐྱོད་པ་ཚང་མ་ལ་ངས་ཡང་སྐྱར་བཀྲ་ཤིས་བདེ་ལེགས་ཞུ་ཨིན། ཨིན་ན་སྐོར་ལ་ཞུ།